ຮັບເບິດ ມາແບບໃດກໍຊ່າງ ໃຫ້ໂອກາດເບິດ. ບາງພວກກໍມາຫາລະລານຜູ້ອື່ນ ກໍເຕືອນແລ້ວເຕືອນອີກ ສອງຄັ້ງສາມຄັ້ງ. ເຕືອນນີ້ບໍ່ແມ່ນຍ່າງໄປບອກກັບໂຕວ່າຈັ່ງຊີ້ຈັ່ງຊີ້ເດ້ ກໍຄືເທດເຕືອນຈັ່ງຊີ້ແຫຼະ ບອກກໍນຳໄປຄິດເອົາເອງຕົວະ. ຫຼັງຈາກນັ້ນກໍໝູ່ພວກເຂົາບໍ່ຍອມຮັບ ເຂົາກໍບີບໃຫ້ໜີເອງແຫຼະ. ການບີບຄືບໍ່ຄຸຍນຳ ບໍ່ຄົບຄ້າ ເວົ້າສຽດສີເພື່ອໃຫ້ໜີໄປ. ແລ້ວຈັ່ງວ່າ ພຸດທະສາສະໜາເປັນຫົນທາງທີ່ ຫຼືເປັນສະຖານທີ່ ເປັນສາສະໜາທີ່ໃຫ້ໂອກາດທຸກຄົນ. ແຕ່ຄົນຜູ້ນັ້ນຊິປັບປຸງຕົວເອງຕາມໂອກາດທີ່ໄດ້ບໍ່ ນັ້ນແຫຼະ. ຄົນທີ່ບໍ່ເຄີຍຜິດບໍ່ມີດອກ. ຖ້າມັນດີມັນບໍ່ມາເກີດດອກ. ຄົນທີ່ບໍ່ຜິດບໍ່ມີໃນໂລກ. ຄົນທີ່ບໍ່ນິນທາຜູ້ອື່ນກໍບໍ່ມີໃນໂລກ.